ଜୁହାର, ଜୟ ମା ସମଲେଇ। ମୁଇଁ ସନାତନ ମହାନନ୍ଦ। ଆଜି ଆମର ସମ୍ବଲପୁର ଇନଫିନିଟି ହୁଣ୍ଡାଇ ସୋରୁମରେ କାଁ କାଁ ଗାଡି ଅଛେ, ଭଲ ସେଗମେଣ୍ଟରେ ଆଉ କମ ବଜେଟରେ ଯେନ୍ ଗାଡି ଗୁଡାକ ଅଛେ, ମୁଇଁ ଆଜି ଦେଖାବି ଆପଣମାନଙ୍କୁ। ବହୁତ ମାନେ ଷ୍ଟକ୍ ଅଛେ ଆମର ପାଖେ। ଏଇଟା ଗୁଟେ ଅଛେ ଟାଟା ଜେଷ୍ଟ, 2017ର ସେକେଣ୍ଡ ଓନର। ଆଉ ଆପଣମାନଙ୍କୁ ଯଦି ଡିଜେଲ ଗାଡି ଯଦି ଭଲ କମ ପ୍ରାଇସ ଦରକାର ଆଉ ବଡ ଡିକି ସ୍ପେସ ଗାଡି, ତାହେଲେ ଆପଣ ଇ ଗାଡି ଦେଖିପାରବେ, ଯେନ୍ଟା କି ଆମର ପ୍ରାଇସ ବି କମ ଅଛେ, 3,20,000 ଅଛେ। ଇଣ୍ଟେରିୟର ଦେଖିକରି ଆପଣ ଜାଣି ପାରୁଥିବେ କି ଗାଡି କେନ୍ କଣ୍ଡିସନରେ ଅଛେ। ବହୁତ ହି ବଢିଆ। ଆପଣ ଫ୍ରଣ୍ଟରେ ବି ଦେଖିପାରବେ, ବ୍ୟାକରେ ବି ଆପଣ ଦେଖିପାରବେ କେତେ ନିଟ୍ ଆଣ୍ଡ କ୍ଲିନ୍ ଅଛେ, ଆଉ ଟୋଟାଲି ସ୍କ୍ରାଚ ଫ୍ରାଚ ବି ନାଇଁନ ଗାଡିରେ, ଆଉ ମାଇଲେଜ ବହୁତ ବଢିଆ ଅଛେ ଡିଜେଲ ଗାଡିର। ସେକେଣ୍ଡରେ ଆସନ୍ ଦେଖମା ୱାଗନର ଅଟୋମେଟିକ, ଯେନ୍ଟା କି ଆଜିକାଲି ଡେଟ୍ରେ ସମସ୍ତେ ଅଟୋମେଟିକ ଗାଡି ହିଁ ନେସନ୍, କାହିଁକି ଫ୍ୟାମିଲିରେ ସମସ୍ତେ ଚଲେଇ ପାରବେ ଅଟୋମେଟିକ ଗାଡି ଯଦି ଥିବା ବେଲେ। ଆଉ ଏଇଟା ଆମର ହେଲା 2016ର ୱାଗନର VXI ଅଟୋମେଟିକରେ, ଆଉ ପ୍ରାଇସ ବି କମ ଅଛେ ତାର। ଆସନ୍ତୁ, ଆମର ଆଗ ଇଣ୍ଟେରିୟର ଦେଖେଇ ଦଉଛେ, ତାପରେ ପ୍ରାଇସ କେତେ କାଣା ମୁଇଁ ଆପଣମାନଙ୍କୁ କହିଦେବି। ଆସନ୍ତୁ, ଇଣ୍ଟେରିୟରଟା ମୁଇଁ ଦେଖାବି ଆପଣମାନକେ। ଗାଡି ଦେଖନ୍ତୁ, ପୁରା ନିଟ୍ ଆଣ୍ଡ କ୍ଲିନ୍ ଅଛେ। ଆଉ ଆମର ଏଥିରେ ବ୍ରେକ୍ ରହବା, ଏକ୍ସେଲେଟର ରହବା, ଯେନ୍ଟା କି କ୍ଲଚ୍ ନାଇଁ ରହେ, ଆଉ ଫ୍ୟାମିଲିରେ ସମସ୍ତେ ଚଲେଇ ପାରବେ। ଆପଣମାନେ ଇଣ୍ଟେରିୟରରୁ ବି ଜାଣି ପାରୁଥିବେ। ଆଉ ଆମର ଇ ଗାଡି ଦେଖବାର ଲାଗି ଆମର ସମ୍ବଲପୁର ପରଧିଆପାଲିରେ ଥିବା ଇନଫିନିଟି ହୁଣ୍ଡାଇ ସୋରୁମକେ ଆପଣମାନେ ଭିଜିଟ କରିପାରବେ। ଇ ଗାଡିର ପ୍ରାଇସ ଆପଣ ଜଣେଇ ଦେବାର ଲାଗି ଚାହୁଁଛେ, ଇ ଗାଡି ବହୁତ କମ ହି ରେଟରେ ଆପଣମାନେ ପାଇପାରବେ। ଏଇଟା ମାତ୍ର 2,90,000 ରଖା ହେଇଛେ। ଆଉ ଆପଣମାନେ ଯଦି ଭିଜିଟ କରବେ ହେଲେ ଆହୁରି ନେଗୋସିଏବଲ ହେଇପାରବା। ନେକ୍ସଟ ଆମର ଇ ଗାଡି ଦେଖମା, ଆମର ଏଟା ଫୋର୍ଡ ଲାଇଫଷ୍ଟାଇଲ ଡିଜେଲ ଭେରିଏଣ୍ଟରେ ଅଛେ। ଆଉ ଇ ଗାଡିର ବାହାରର ଲୁକରେ ହିଁ ଆପଣ ଜାଣି ପାରୁଥିବେ ଗାଡି କେନ୍ କଣ୍ଡିସନରେ ଅଛେ। ଆଉ ଇ ଗାଡି 2018 ମଡେଲ, ଯେନ୍ଟା କି ଆମର ଡିଜେଲ ଭେରିଏଣ୍ଟରେ ଅଛେ ଆଉ ବହୁତ ହି କମ ପ୍ରାଇସରେ ଅଛେ। ଏଟା ଯଦି ପ୍ରାଇସ ଅଛି ମୁଇଁ କହିବି ବୋଇଲେ, ଏଇଟା ମାତ୍ର ଆମର 3,20,000 ଅଛି, ଯେନ୍ଟା କି 2018 ଡିଜେଲ ମଡେଲ, ଆଉ ଆପଣ ବହୁତ କମ ପ୍ରାଇସରେ ପାଇପାରବେ। ଆଉ ଏତାର ଇଣ୍ଟେରିୟର ବି ଦେଖି ଦଉନ୍, ପୁରା ନିଟ୍ ଆଣ୍ଡ କ୍ଲିନ୍ ଅଛି, ସିଟ୍ କଭର, ଆମର ଡ୍ୟାସବୋର୍ଡ ଫ୍ୟାସବୋର୍ଡ, ଏଥିରେ କ୍ୟାମେରା, ଡିସପ୍ଲେ ସବୁ ଲାଗିଛେ। ତ ଦେଖମା ଆମେ i20 Force, ଯେନ୍ଟା କି ସମସ୍ତଙ୍କ ଡିମାଣ୍ଡ ସେ i20 ଗାଡି, ଇଲାଇଟ ମଡେଲ ସମସ୍ତଙ୍କ ପସନ୍ଦ। ଆଉ ଏଇଟା ହେଲା 2015 ମଡେଲରେ, ଆଉ ବହୁତ ହି ଚିପେଷ୍ଟ ରେଟରେ ବି ଅଛେ ଏଇଟା। ଆଉ ଗାଡି ରନିଂ ବି କମ ଅଛେ, ମାତ୍ର 66,000 ଚାଲିଛେ। ଆଉ ଇ ଗାଡିର ଆସନ୍ତୁ ଇଣ୍ଟେରିୟର ବି ଦେଖମା ଆମେ କେନ୍ତା କାଣା ଅଛେ। ତ ସେ ଗାଡିର ଇଣ୍ଟେରିୟର ବି ଦେଖିଦେମା। ଏଇ ଗାଡିର ଫ୍ରଣ୍ଟ ସିଟ୍ ଦେଖନ୍ତୁ, ନିଟ୍ ଆଣ୍ଡ କ୍ଲିନ୍ ଅଛେ। ଆଉ ଏଥିରେ ଆମର ମିରରରେ ରିୟର ଭ୍ୟୁ କ୍ୟାମେରା ଲାଗିଛେ, ଯେନ୍ଟା କି ଆମର ବ୍ୟାକ୍ କରଲେ ମିରରରେ ଆପଣଙ୍କର ସେନେ ଶୋ ହେବା ବ୍ୟାକ୍ କ୍ୟାମେରା। ଆଉ ଆମର ପଛର ସିଟ୍ଟା ବି ଦେଖନ୍ତୁ କେତେ ଭଲ ଅଛେ, ନିଟ୍ ଆଣ୍ଡ କ୍ଲିନ୍ ଅଛେ। ଆଉ ଆପଣମାନେ ଯେନ୍ତା ଦେଖିପାରୁଥିବେ, ଏଇଟା ଆପଣମାନଙ୍କର ମନରେ ବି ଡାଉଟ ଥିବା କି AS number ଅଛେ, କିନ୍ତୁ ଏଇଟା ଆମର ଓଡ଼ିଶା ଅଲରେଡି ଏଣ୍ଟ୍ରି ହେଇଯାଇଛେ। ଆପଣମାନେ ଚାହିଁଲେ ଏଥିରେ OD number ବି ନେଇ ପାରବେ। ଆଉ ଏଥିରେ ଆମର ପ୍ରାଇସ ବି ବହୁତ କମ ଅଛି, ଚିପେଷ୍ଟ ରେଟ୍ ଆମର ଏଇଟା ମାତ୍ର 3,75,000 ଅଛି ଏଟାର ରେଟଟା। ସମସ୍ତଙ୍କର ପସନ୍ଦ ଥିସି, ଆମର ମିଡିଲ କ୍ଲାସ ଫ୍ୟାମିଲି ମାନଙ୍କର ସମସ୍ତଙ୍କର ଗୋଟେ ଯେ ଗାଡି ମାଇଲେଜ ଭଲ ଦେବାର କଥା, ଯେନ୍ଟା କି କମ ପ୍ରାଇସ ଦେବାର କଥା ଆଉ ମାଇଲେଜ ଭଲ ଦଉଥିବାର କଥା, ଯେନ୍ଟା କି ଆମର ମାରୁତିରେ ସେଟା ଦେଖବାର କେ ମିଲସି। ଆମର ପାଖେ ଗୋଟେ ଭଲ ଇଗ୍ନିସ୍ 2021 ମଡେଲ ଗାଡିଟେ ଅଛେ। ଆଉ ଇଟାର ଗାଡି ଦେଖୁଥିବେ ଆପଣ, କଣ୍ଡିସନ ପୁରା ଯେନ୍ତା ଆମର ସୋରୁମ କଣ୍ଡିସନ ଅଛେ, ଯେନ୍ଟା କି ଟୋଟାଲି ସ୍କ୍ରାଚ ଫ୍ରାଚ କିଛି ନାଇଁନ। ଆସତ ଫ୍ରେଣ୍ଡ, ଦେଖମା ଆମେ ଇ ଗାଡିର ଆମର ଇଣ୍ଟେରିୟର। ଦେଖୁନ୍ କେତେ ଭଲ ନିଟ୍ ଆଣ୍ଡ କ୍ଲିନ୍ ଅଛେ, ସିଟ୍ କଭର ଲାଗିଛେ, ମ୍ୟାଟ୍ ଫ୍ୟାଟ୍ ସବୁ ଲାଗିଛେ, କ୍ୟାମେରା ଡିସପ୍ଲେ ସବୁ ଲାଗିଛେ ଏଥିରେ। ଆଉ ରନିଂ ବି ବହୁତ କମ ହେଇଛେ ଏଥିରେ, ମାତ୍ର 46,000 ଚାଲିଛେ। ଆପଣମାନେ ଦେଖିପାରବେ ଆମର କ୍ଲଷ୍ଟରରେ ବି। ଆଉ ଏଟା ଯେନ୍ତା ଆମର ସୋରୁମରେ ଯେନ୍ତା ଗାଡି ରହୁଛେ, ସେଇ ପ୍ରକାର ଏଟା ଟୋଟାଲ ସ୍କ୍ରାଚ ନାଇଁନ ଗାଡିରେ। ଆଉ ଆପଣମାନେ ଇ ଗାଡି ପାଇବାର ଲାଗି ଆମର ସମ୍ବଲପୁର ଇନଫିନିଟି ହୁଣ୍ଡାଇ ସୋରୁମକେ ଭିଜିଟ କରିପାରବେ। ଆଉ ପ୍ରାଇସ ବି ତାର ରେଟ୍ ବହୁତ କମ ଅଛି, ଏଟା ମାତ୍ର 5,30,000 ଅଛି, ଯେନ୍ଟା କି ଆପଣ ସୋରୁମ ଭିଜିଟ କରବେ ହେଲେ ଆପଣ କମ ପ୍ରାଇସରେ ପାଇପାରବେ। ସମସ୍ତେ ଚାହେଁସନ୍ କି SUV ସେଗମେଣ୍ଟରେ ଟାୟାର ସାଇଜ ବଡ, ଗ୍ରାଉଣ୍ଡ କ୍ଲିୟରେନ୍ସ ଅଧିକା, ଆଉ ଡିସପ୍ଲେ, କ୍ୟାମେରା, ସନରୁଫ ଆଜିକାଲି ସମସ୍ତଙ୍କର ପସନ୍ଦ, ଯେନ୍ଟା କି ଆମେ ନେକ୍ସଟ ଗାଡିରେ, ଇ ଗାଡିରେ ଦେଖି ପାରମା। ଏଟା ହେଲା ଭେନ୍ୟୁ SX optional ଡିଜେଲରେ, ଗ୍ରାଉଣ୍ଡ କ୍ଲିୟରେନ୍ସ ଅଧିକା ଅଛେ। ଆଉ ଏଇଟା ଆମର 2019 ମଡେଲର ଅଛେ, ଯେନ୍ଟା କି ଆସନ୍ତୁ ଆମେ ନେକ୍ସଟ ଦେଖମା। ଏଥିରେ ଆପଣ ଇଣ୍ଟେରିୟର ଦେଖିପାରବେ, ଲେଦର ସିଟ୍ କଭର ଲାଗିଛେ, ପ୍ଲସ୍ ଆମର ଡିସପ୍ଲେ କ୍ୟାମେରା ଅଛେ। ତାରପରେ ଆମର ଏଥିରେ ୱାୟରଲେସ୍ ଚାର୍ଜିଂ ଆପଣମାନକେ ମିଲି ପାରବା, 6 ସ୍ପିଡ ଗିୟର ଟ୍ରାନ୍ସମିଶନ ମିଲିଯିବା ଏଥିରେ। ଆପଣକେ କ୍ରୁଜ ପ୍ଲସ କ୍ରୁଜ କଣ୍ଟ୍ରୋଲ ମିଲବା ଆପଣକେ। ତାରପରେ ଆଜିକାଲି ଛୁଆ ମାନଙ୍କର ସମସ୍ତଙ୍କର ପସନ୍ଦ ଥିସି କି ସନରୁଫ, ସନରୁଫ ବି ମିଲିଯିବା ଏଥିରେ ଆପଣକେ। ହଁ, ରିୟର ରେ ବି ଦେଖି ପାରୁଥିବେ କେତେ କମ୍ଫର୍ଟେବଲ ଅଛେ। ଆଉ ପଛଆଡେ ଆପଣକେ ପାୱାର ଆଉଟଲେଟ ମିଲବା, ପ୍ଲସ ଏସି ଭେଣ୍ଟ ମିଲବା, ଯେନ୍ଟା କି ପଛର ଲୋକ ବସଲେ ବି ଆପଣ ମାନକେ ଏସି ଲାଗବା, ଏସି ମିଲି ପାରବା। ଆଉ ଏଥିରେ ସେଫ୍ଟି ଫିଚର୍ସ କଲେ ଆପଣ ମାନକେ ଚାରଟା ଏୟାର ବ୍ୟାଗ ବି ମିଲିଯିବା। ପ୍ଲସ ଇ ଗାଡ଼ିର ପ୍ରାଇସ୍ ବିଷୟରେ ଯଦି ମୁଇଁ କହବାର୍ କେ ଯିବି ବେଲେ ମାତ୍ର ଏଇଟା 7,30,000 ପ୍ରାଇସ୍ ଅଛେ। ଆଉ ଆପଣ ମାନକେ ଯଦି ଇ ଭିଡିଓଟା ଭଲ ଲାଗଲା ବେଲେ ଆପଣ ଲାଇକ୍ କରବେ, ସବସ୍କ୍ରାଇବ କରବେ ଆଉ ସେୟାର କରବେ। ଆଉ ଯଦି ଆପଣ ମାନକେ ଆମର ଶୋରୁମ ର ଆଡ୍ରେସ ଦରକାର ବେଲେ ଆମର ସମ୍ବଲପୁର ଅଇଁଠାପାଲିରୁ ମାତ୍ର 4 କିଲୋମିଟର ଝାରସୁଗୁଡ଼ା ରାସ୍ତାରେ ଆସବେ ବେଲେ ଆମର ପରଧାପାଲି, in front of AIIMS College, ଆମର ଇନଫିନିଟି ଭେଞ୍ଚର ଆପଣ ମାନେ ଭିଜିଟ କରିପାରବେ। ଆଉ କଣ୍ଟାକ୍ଟ ନମ୍ବରଟା ଆମର ତଲେ ସ୍କ୍ରିନ ରେ ମେନସନ ହବା, ଆପଣ ମାନେ ଦେଖିପାରବେ। ଯଦି ଆପଣ ମାନଙ୍କର ବି ଯଦି କିଛି ରିକ୍ୱାରମେଣ୍ଟ ଥିବା ବେଲେ ଆପଣ ତଲେ କମେଣ୍ଟ ବକ୍ସ ରେ ଆପଣ କମେଣ୍ଟ କରବେ, ଆଉ ଯେନ୍ଟା କି ଆମେ ଆରେଞ୍ଜ କରବାର ଲାଗି ଆମେ ଚେଷ୍ଟା କରମୁ। ଆଉ ଆମର ଏଇ ଚ୍ୟାନେଲ ମାଧ୍ୟମରେ ଯେନ୍ଟା ବି ନୂଆ ଗାଡ଼ି ଆସବା ଆମେ ଅପଡେଟ କରୁଥିମୁ। ଆଉ ସମସ୍ତଙ୍କୁ ଧନ୍ୟବାଦ, ଜୟ ମା ସମଲେଇ।